ሰኒ ውዕላም ወሰኒ ማስያም ሓይሳም መተንስያትና፣ እግለ ለሰዓት ዱሉይ ለሀለ አክባር እግል እቅረእ እግልኩም፣ ከእበ ዐበዩ አርእሱ እግል አስተብዴ። እተ አቅሊም ግብለት ዲበ ለሀላ መራክዝ ክልኩል ዮም 7 ኖቨምበር እበ ገብአ ፍሕስ ሰብዕ መዋጥን ቫይረስ ኮሮና ክም ጸንሐቶም ተአከደ። እት ክፍለት ወሬሕ 8 ናይ ሰነት 2020 ለአንበተ አወላይ ወራር አንበጣ እብ ዐውቴ እት ሐንተ መራቀበት ምንመ አተ፣ ምን ወሬሕ ኦክቶበር እንደ አንበተ ምን አቶብያ ለተዐደ እብ ትሉሉይ አንበጣ እግል ልእቴ ክም አንበተ ወአስክ እለ ጅህድ አብደዮቱ ለአተላሌ ክም ሀላ ፈሬዕ ዕላቃት ዓም ውዛረት ሐርስ እት ኤሪና ዲበ ለነድአየ ሐብሬ አፍሀመ። እብ ፈሬዕ ውዛረት ሐርስ አቅሊም ቅብለት በሐር ቀያሕ ለትነዘመ እት ራትዕ አግቡይ ጽብጠት መትነፍዖት ወመትመዳድ አድውየት ንዋይ፣ ክምሰልሁመ አሀምየት ከልከሎት ዳፍዖት ሕማማት ንዋይ ለረከዘ መሓደራት አውመ መሕበር ጎማት ምን ዮም 3 አስክ 4 ኖቨምበር እት መዲነት ባጽዕ ገብአ። ሐረስቶት እተ ዮም እግል ለአዚዶ ለወድዉ ጅህድ እግል ልትዐወት፣ እብ ሰብ ምህነት ሐርስ ለተአከደ አድውየት ድድ ባልዒን እግል ልትነፍዖ መትፋቀዲ ትቀደመ። ለእሉ ሰመዐልኩም አርእስ አክባር ቱ፣ አዜ ዲበ ተፋሲሉ። እት አቅሊም ግብለት ዲበ ለሀላ መራክዝ ክልኩል ዮም 7 ኖቨምበር እበ ገብአ ፍሕስ ሰብዕ መዋጥን ኮሮና ቫይረስ ክም ጸንሐቶም ተአከደ። እሎም እተ ለሐልፈ ሳምኖታት ቅሩብ እብ ገበይ ጥልቅት ምን አቶብያ ለአቅበለው መዋጥኒን፣ አርበዕ እት መርከዝ ክልኩል ሰንዐፌ፣ ክልኦት እት መርከዝ ክልኩል እንዳ ገርጊስ ወኦረህዬ እት መርከዝ ክልኩል ጸሮና ለዐለው ቶም። እሊ ክእነ እት ሀላ፣ ለቫይረስ እንዴ ጸንሐቶም እት እስብዳልያት አቅሊም ግብለት ወቅብለት በሐር ቀያሕ መራዐየት ገብእ እግሎም ለዐለት ስዕ መዋጥን እንዴ ሐየው አስክ ዐዶም ትሳርሐው። ህቶም ህዬ ሰማን እት እስብዳልያት አቅሊም ግብለት፣ ኦሮት ህዬ እት እስብዳልየት አቅሊም ቅብለት በሐር ቀያሕ ለዐለው ቶም። እብ አሳስ እሊ፣ እት ኤረትርያ እብ ዓመት ብዝሔለ እብ ኮሮና ቫይረስ ለትጸበጠ መዋጥኒን አስክ ለሀድል ዮም 438 ገብኦ እንዴ ሀለው፣ ምን እሎም እበ ገብአት እሎም መራዐየት እንዴ ሐየው ምን እስብዳልያት ለሳርሐው 385 እት ገብኦ፣ 53 ህዬ አስክ እለ እት እስብዳልያት ሀለው። ውዛረት ዓፍየት፣ 7 ኖቨምበር 2020። እት ክፍለት ወሬሕ 8 ሰነት 2020 ለአንበተ አወላይ ወራር አንበጣ እብ ዐውቴ ሐንቴ መራቀበት ምንመ አተ፣ ምን ወሬሕ ኦክቶበር እንዴ አንበተ ምን አቶብያ ለተዐደ እብ ትሉሉይ አንበጣ እግል ልእቴ ክም አንበተ ወአስክ እለ ለጅህድ አብደዮቱ ለአተላሌ ክም ሀላ ፈሬዕ ዕላቃት ዓም ውዛረት ሐርስ እግል እት ኤሪና ዲበ ለነድአየ ሐብሬ አፍሀመ። ተፋሲሉ ምን ሙሰ መንደር ልተላሌ። እብ አሳስ እሊ፣ እታ ምን ኢትዮጵያ ለመጽአ አንበጣ ሰቦት፣ እት ኩለ ለዐድ አድውየት ለገብአ ዲቡ ፊሔነ ምድር 30,000 ሄክታር ባጽሕ ክምሰል ሀላ፣ ለካድም ህዬ ፈድል ጅህድ ሕኩመት ወሸዐብ ልተላሌ ክም ሀላ፣ እት ውዛረት ሐርስ መስኡል ውሕደት መራቀበት ባልዒን አሰይድ ቴድሮስ ሐበረ። ምስል ሕዱድ ኢትዮጵያ እበ ለህሌት እቱ ነሳፈት ቅርብት እብ ትሉሉይ ዝያድ እደ ለገብአት እቱ አቅሊም ግብለት ፈድለ ቀደም እለ ለዐላ ተእሂል፣ ተውዕያት ወብዕድ መዳላይ ዲብ ዳፍዖት አንበጣ ሽቅል ሕሙት ክምሰል ገብአ፣ ዲብ ቅስም ሐርስ ወምድር አቅሊም ግብለት መስኡል ውሕደት ሕፍዘት ዓፍየት ብቅል አሰይድ ሐጎስ ሐይላት አመረ። አሰይድ ሐጎስ እብ ተውሳክ፣ ዲብ አቅሊም ግብለት አስክ ወርሕ ኦክቶበር፣ ዲብ ዘሪእ ለጀሬት መደረት እብ መጆብ ፊሒነ ናይለ ምድር ሰኔ ሕድት ክምሰልታ፣ ወለዳፍዖት ወራር አንበጣ ህዬ አስክ እላ ልተላለ ክምሰል ሀላ አከደ። ዲብ አቅሊም ምግብማ፣ ሕድ እበ ለሸቢህ ወራራት አንበጣ ሰበት ይአትካረመ፣ አስክ እለ ዲብ ዝያድ 6000 ሄክታር ስርጉል ወራታት ክምሰል ገብአ መስኡል ዐማር ብቅል አቅሊም ምግብ አሰይድ አስራት ሀይለ ሸርሐ። አሰይድ አስራት ዲብ አቅሊም ምግብ ዲብ አካል ለጀሬት መደረት ሰኒ ሕድት ክምሰልታ፣ ወራታት ዳፍዖት ህዬ ልተላለ ክም ሀለ ሐበረ። ሐረስቶት እክሎም አክል ለዐላ እብ ዶሉ ሰበት አተው፣ ለጀሬት መደረት ምስላ እብ ደረጀት ወጠን ለዘርአ ዘሪእ ልትረኤ እት ሀለ ሑድ ክምሰልቱ እብ ዓመት ህዬ፣ እክል ምን መደረት አንበጣ ደማነት ክምሰል ረክበ ተቃሪር ለአፍህሞ። ምናተ ለወራር አንበጣ አስክ እላ ሰበት ይአትካረመ መትሐሳር ሐረስቶት ወኩሎም ለከስሶም አጅህዘት እግል ሊዚድ ወለኢትበተከ እክል ህዬ እብ ሸፋግ እግል ልትበተክ ክምሰል ወጅቡ ውዛረት ሐርስ ተአትፋቅድ። እብ ፈሬዕ ውዛረት ሐርስ አቅሊም ቅብለት በሐር ቀያሕ ለትነዘመ እት እብ ራትዕ አግቡይ ጽብጠት መትነፈዖት ወመትመዳድ አድውየት ንዋይ፣ ክምሰልሁመ አሀምየት ከልከሎት ዳፍዖት ሕማማት ወንዋይ እቱ ለረከዘ መሕበር ጎማት ምን ዮም 3 እስክ 4 ኖቨምበር እት መዲነት ባጽዕ ሰርገለ። እተ ፈሬዕ ምእምራይ ከልከሎት እብ ሐሊብ ወንዋይ እግል ልምጸእ ለቀድር ሕማማት አሰይድ ወግሐ በርሄ እግል ኤሪና እተ ለህባይ ሐብሬ፣ ከልከሎት ወራቀቦት እስክ ዐድ ለበይእ ንዋይ ወፍገሪቱ እግል ልጅሬ ለቀድር ላልልኤ ሕማማት ወመደረቱ እግል ዳፍዖት ምህም ክምቱ አፍሀመ። እተ አቅሊም ለትፈረገ ምብያእ ወምፍጋር መናግእ ሚነት ባጽዕ፣ እድንያይ መክረይ ጣኢራት ባጽዕ፣ ክምሰልሁመ ምስል ሱዳን ለለአትሓድድ ድዋራት ቅሮራ ክምቱ ለሸርሐ አሰይድ ወግሐ፣ ከልከሎት ወራቀቦት በቃዐት ናይላ ምን ዐድ ለልትለአክ ልግባእ ወአስክ ዐድ ለበይእ ንዋይ ወፍገሪቱ እት ዓበዮት እተይ ክምሰሌሁ ወቅት ተካሊፍ እት ሼቀኖት ዶር ዐቢ ክምሰልቡ ሸርሐ። መስኡል ውሕደት ሕፍዘት ዓፍየት ንዋይ አሰይድ መሕሙድ ሕሴን እብ ተረቱ፣ ራትዕ አግቡይ ጽብጠት ወመትነፈዖቱ አድውየት ንዋይ ወወጀዶት ስገ ሐሊብ ምን ሕማም ሕር እግል ልግባእ አሀምየት ክም ቡ እት ለአፍህም፣ ሐረስቶት እብ ሰብ ምህነት ለኢትቀረረ አድውየት ንዋይ እግል ኢልትነፈዖ ትላከ። አሰይድ መሕሙድ እንደ አትላ፣ እት ሙዴርየት ጋልዐሎ፣ ፈሮ፣ ባጽዕ፣ ግንዳዕ፣ ሽዕብ፣ አፍዐበት፣ ነቅፋ፣ ቅሮራ፣ እት ካድም ለልትረከብ ሰማን መርከዝ ሕፍዘት ዓፍየት ንዋይ ምንመ ሀላ፣ ምስል ፊሒና ናይላ አቅሊም ወመናበረት ስብክ ወስግም ናይላ ሸዐብ ወመትመዳድ አስክ እላ ላለተሐዜ ደረጀት ባጽሕ ክምሰል ይሀላ ሐበረ። ሙሽተርከት እብ ተረቶም፣ እተ መሕበር ጎማት ለተሀደገ እቱ አርእስ፣ እት ሐረስቶት ወእት ሐርስ ለከድሞ መዋጥኒን እብ ዋሴዕ እግል ልስበቅ ጅህድ ሕበር ምህም ክምሰልቱ እት ሸርሖ፣ በቃዐቱ ለኢተአከደ ኢቃኑናይ አድውየት ክምሰልሁመ ኢቃኑናይ አድውየት ንዋይ ወፍገሪቱ እግል ልትከራዕ፣ ወራታት መታብዐት እግል ልትደቀብ፣ ፈዛዐት ሙጅተመዕ እብ ዓመት ናይ ሐረስቶት ህዬ አግዳ እግል ልትወቀል ወብዕድ አራእ ቀደመው። ሙዲር ዓም ቅስም ሐርስ ወአራዲ አቅሊም ቅብለት በሐር ቀያሕ አሰይድ ምካኤል ተክአ እተ ለአስመዐ ከሊመት፣ እምበል ገበይ ቃኑንየት ለለአቴ አድውየት ንዋይ ልግባእ ወፍገሪቱ ምኤምራይ ላላትመቃርሖ ሰበት ኢገብአ መደረት ክም ቡ እት ወዴሕ፣ እለ ጋሪት እብ መትሐሳር እንደ ትረኤት፣ ኩሎም ሰብ ሽርከት ምስል ፈሬዕ ውዛረት ሐርስ እንደ ተዓወነው እት ዳፍዖቱ እግል ልክደሞ አትፋቀደ። ሐረስቶት እተዮም እግል ለአዚዶ ለወድዎ ጅህድ እግል ልሰርገል እብ ሰብ ምህነት ሐርስ ለትነዘመ አውመ ህዬ ለትመርከዘ አድውየት ድድ ባልዒን እግል ልትነፈዖ መትፋቀዲ ትቀደመ። ምስል ወካይል ሐረስቶት ሙዴርያት ድጌ ወአቁርደት ለገብአ ህድግ፣ መስኡል መክተብ ውዛረት ሐርስ እተ ሙዴርየት አቁርደት አሰይድ ቴድሮስ ገብረማርያም እተ ለሓለፈየ ልእከት፣ ሐረስቶት እት መትነፈዖት አድውየት ድድ ባልዒን ክም ናይ ደንጎበ ሕርያን እግል ልንስእዎ ከምሰል ወጅብ፣ መትነፈዖት ህዬኒ እብ ሰብ ምህነት ሐርስ እግል ልትመርከዝ ከምሰል ቡ እት ለሐብር፣ ባልዒን እግል ዳፍዖት እንደ ትበህላ ለገብአ አድውየት እት ዓፍየት አዳም ወንዋይ ከምሰልሁመ እት ድዋር መደረት ሰበት ሰብብ መትደጋግ ወፈሀም እግል ለአትሐዝዮ ከምሰል ወጅብ አፍሀመ። እት ፈሬዕ ውዛረት ዓፍየት አቅሊም ጋሽ በርካ መስኡል ውሕደት ራቀቦት ዐማር ብቅል አሰይድ አብርሃለይ ሀይለሚካኤል እብ ተረቱ፣ ሐረስቶት አድውየት ድድ ባልዒን ቀደም ልትነፈዖ፣ ምስል ምኤምረት ናይለ መጃል እንዴ ትዋጅሀው፣ እብ ክሱስ አሀምየት ወነውዕየት ናይላ ልትነፈዖ እቡ አድውየት ሐብሬ እግል ልንስኦት ለአትፋቅድ፣ እምበል አምር ሰብ ምህነት ሐርስ ለገብእ አድውየት ደረር ሰበት ለአጀሬ መትደጋግ ዛይድ እግል ሊደው ትፋነ። ሙዲር ሙዴርየት አቁርደት አሰይድ ኢሳቅ ጥዑም እተ ለአስመዐ ከሊመት መድብኢ፣ ለእብ መቅርሕ ፈሬዕ ውዛረት ሐርስ አቅሊም ጋሽ በርካ ወመክተብ ሐርስ ሙዴርየት አቁርደት ለትነዘመ ህድግ፣ ሐረስቶት ለተለዎ ለዐለው ለኢራትዕ ገበይ መትነፈዖት አድውየት እንዴ ሸነከው፣ መንገፎ አዳም ወድዋር ወንዋይ እት ወግም ለአተ እግል ልግባእ ዳምን አግቡይ እግል ልተብዖ ለለአትናይት ሰበት ቱ፣ እት ፈዓልየቱ እግል ልትከደም ክምሰል ቡ አከደ። አክባር እትለ ተመ።